ဂေ အကတဲဝၢၼ်ႇၼႃႇလႄႈ သီႇၼႄႇ အတေဂေႇဘၣ်ၸလေႃႇ ဢေႃႈ ဝီႇၼေႇ မႃႇသႃႇၸလေႃႇ ၼႃႇမႄႈဢေႃႈ သီႇလဘၣ်ၼႄႇ ပၺေႃးၽီဢူဝ်းဘူႇၼႃႇၼႄႇၼေႃႈ မူၼ်ႈၼႃႇပၢၼ်ႇ ပိုၼ်းၼႃႇဝႄႈၼႃႇ ဢသူႉမိုဝ်းသၢမ်မိုဝ်းၼေႃႈ ပိုၼ်းဝႄႈၽီ ဢၵေႃႇၽူဝ်ဢူဝ်းလႄႈ ယူႇၵေႃႈဝႃႈလႄႈ บัตรประจำตัวประชาชนၼႄႇၼေႃႈ ၼႃႇမႄႈလႄႈ ဢူဝ်းမေႃႇၼႄႇ လႄႈၸေႃႇၼႄႇ ဢလႄႇၸေႇၼေႃႈ မီးဘၣ်ၼေႃႈ ပၵၺေႃးၽီဢၵိူဝ်ႇထေႃႉ ၵိူဝ်ႇဝႃႈလႄႈ ဢတသီတသီဘၣ် ပၵၺေႃးၵိူဝ်ႇထေႃႉၼႄႇ ဢ ชีวิตมีคุณค่า ၼမ်ႇပၢတ်ႈตี้ 4 ၵေႇတႄႉမႄႈ ၼႃႇၵႃႇၸႃႉဘၣ် เจอ พอ ทอ เลอ อา วิธี